အာရက္ခ ပြည်သူပြည်သားများအားလုံး ဂါရဝပါ။ ကျွန်တော်တို့ Arakan Peasant Media ၏ မုထဖ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ရခိုင်သက္ကရာဇ် 1387 ခုနှစ် နတ်တော်လဆန်း 5 ရက်၊ ခရစ်နှစ် 2025 ခုနှစ် နိုဝင်ဘာ 24 ရက် တနင်္လာနေ့ မုထဖ သတင်းအစီအစဉ်ကို ကျွန်တော် တင်ညွန့်ဦးနဲ့အတူ အကျွဲ မယုစင်တို့က တာဝန်ယူတင်ဆက်ပြီးလို့ ပို့ဆိုဖိတ်ပါရီ။ ဟုတ်ပါယ မမယုစင်၊ အေနေ့ မုထဖ နားထောင်ကရဖို့ သတင်းတိမှာ ကျောက်ဖြူမှာ စစ်ကော်မရှင်က လက်နက်ကြီးနဲ့ ဒရုန်းတိနဲ့ ပစ်ခတ်မှုကြောင့် ဘုန်းကြီးကျောင်းတစ်ကျောင်း မီးလောင်ပြာကျလာပြီးကင် အထက်တန်းကျောင်းနဲ့ လူနေအိမ်တချို့ ပျက်စီးလာပါရီ။ သဘင်ဖြူကဗျာစာအုပ်တိ အာရက္ခဒေသအတွင်း ဒုတိယအကြိမ် ရောက်ရှိလာရန်ဖြစ်လို့ ဝယ်ယူအားပေးလိုသူတို့အနေနဲ့ ဝယ်ယူရရှိနိုင်ရန်ဖြစ်ကြောင်း သဘင်ဖြူတိမ်း အသိပေးထုတ်ပြန်ပါရီ။ ဂွမှာ အကြမ်းဖက်စစ်ကော်မရှင်နေဗီက ရပ်ရွာတိသို့ နေ့စဉ်ရက်ဆက် လက်နက်ကြီး ပစ်ခတ်နေဆိုတဲ့ သတင်းတို့ပါ။ ဟုတ်ပါရီ ကိုတင်ညွန့်ဦး၊ ပြေပါ သတင်းတိဖက်ကနေ မန်းတရွာကို စစ်ကော်မရှင် လက်နက်ကြီးနဲ့ပစ်လို့ အရပ်သား လေးယောက် သေဆုံးပြီးကင် လေးယောက် ဒဏ်ရာရရှိခဲ့ပါရီ။ ဇီးကုန်းမြို့မှာ KTV ကို ဝင်ပျော်ပါနေရေ စစ်ကော်မရှင်တပ်ဖွဲ့ဝင် ခုနစ်ယောက်ကို တော်လှန်ရေးတပ်ဖွဲ့ဝင်တို့ ဝင်ရောက်ပစ်ခတ်ခဲ့ပါရီ။ အစ္စရေး သူလျှိုစစ်ဆေးခြင်းကြောင့် ယီမင်နိုင်ငံသား ရှစ်ယောက်ကို ဟူသီအဖွဲ့ သေဒဏ်ချမှတ်ခဲ့ရေ သတင်းတိအပြင် အရာ အော်ကစဲ သတင်းတိကိုလည်း တင်ဆက်ပြီးလို့ ပို့ဟင်ပါရီ။ အကို ရောင်စုအနေနဲ့ ကိုဘတို့ ရောက်ရှိနေရေ သတင်းတိကို တစ်ခေါက်လောက် ပြောပြပေးပါဗလား။ အရင်ဆုံးတစ်ပုဒ်အနေနဲ့ ကျောက်ဖြူမှာ စစ်ကော်မရှင်က လက်နက်ကြီးနဲ့ ဒရုန်းတိနဲ့ ပစ်ခတ်မှုကြောင့် ဘုန်းကြီးကျောင်းတစ်ကျောင်း မီးလောင်ပြာကျလာပြီးကင် အထက်တန်းကျောင်းနဲ့ လူနေအိမ်တချို့ ပျက်စီးလာတဲ့ သတင်းကို ပြောပြပေးပါမယ်။ ကျောက်ဖြူမြို့နယ်ဟိ ဆင်ပေါင်ရွာမရွာနဲ့ ကျွန်းကြီးရွာကို နိုဝင်ဘာ 22 ရက်နေ့မှာ အကြမ်းဖက်စစ်ကော်မရှင်က လက်နက်ကြီးအပြင် စူဆိုက်ဒရုန်းတိနဲ့ ပစ်ခတ်တိုက်ခိုက်မှုကြောင့် ဘုန်းကြီးကျောင်းတစ်ကျောင်း မီးလောင်ပြာကျလာပြီးကင် အထက်တန်းကျောင်းတစ်ကျောင်းနဲ့ လူနေအိမ်တချို့ ပျက်စီးလာကြောင်း ဒေသခံတွေက ပြောပါရီ။ နိုဝင်ဘာ 22 ရက်နေ့ ည 11 နာရီ 40 မိနစ်အချိန်မှာ အကြမ်းဖက်စစ်ကော်မရှင်၏ တိုက်ခိုက်ရေးနေဗီတစ်စီးရေ ကျောက်ဖြူမြို့နယ် မောင်းရဲတိုက်နယ် ဆင်ပေါင်ရွာမ ဘုန်းကြီးကျောင်းကို ဦးတည်လို့ လက်နက်ကြီးကျည် ခုနစ်လုံး အဆက်မပြတ် ပစ်ခတ်တိုက်ခိုက်ခဲ့တယ်လို့ ဒေသခံတစ်ယောက်က Arakan Peasant Media သို့ ပြောပါရီ။ ယင်းပိုင် ပစ်ခတ်တိုက်ခိုက်လိုက်ရေ လက်နက်ကြီးကျည် ပေါက်ကွဲမှုကြောင့် ဆင်ပေါင်ရွာမဟိ ဘုန်းကြီးကျောင်းတစ်ကျောင်းလုံး မီးလောင်ပြာကျလာခဲ့ပြီးကင် အနားမှာဟိရေ နေအိမ် 20 မှာလည်း ကျည်စကျပနာ ထိခိုက်ပျက်စီးလာကြောင်း သိရပါရီ။ ယင်းအတူ ယင်းနေ့ ည 11 နာရီ 50 မိနစ်အချိန်မှာလည်း အကြမ်းဖက်စစ်ကော်မရှင်၏ စူဆိုက်ဒရုန်းတစ်စီးက ယင်းဘုန်းကြီးကျောင်းကို ထည့်လို့ လာရောက်ဗုံးချတိုက်ခိုက်ခဲ့လို့ ဘုန်းကြီးကျောင်း မီးလောင်ပြာကျလာခဲ့ပါရီ။ ယင်းအပြင် ယင်းနေ့ ည 11 နာရီ 55 မိနစ်အချိန်မှာလည်း အကြမ်းဖက်စစ်ကော်မရှင်၏ ယင်းစူဆိုက်ဒရုန်းက ကျွန်းကြီးရွာ ဆင်ပေါင်ရွာအုပ်စု အခြေခံပညာအထက်တန်းကျောင်းကို ဗုံးချတိုက်ခိုက်ခဲ့လို့ စာသင်ကျောင်း၏ ခေါင်မိုးနဲ့ နံရံတိ ပြိုကျပျက်စီးလာကြောင်းလည်း သိရပါရီ။ အကြမ်းဖက်စစ်ကော်မရှင်၏ ယင်းတိုက်ခိုက်မှုအတွင်း အရပ်သားပြည်သူတို့ သေဆုံးထိခိုက်မှု မရှိခဲ့ကြောင်းလည်း သိရှိရပါရီ။ ဆက်လက်ပြီးကင် သဘင်ဖြူကဗျာစာအုပ်တိ အာရက္ခဒေသအတွင်း ဒုတိယအကြိမ် ရောက်ရှိလာရန်ဖြစ်လို့ ဝယ်ယူအားပေးလိုသူတို့အနေနဲ့ ဝယ်ယူရရှိနိုင်ရန်ဖြစ်ကြောင်း သဘင်ဖြူတိမ်း အသိပေးထုတ်ပြန်တဲ့ သတင်းပါ။ သဘင်ဖြူကဗျာစာအုပ်တိ အာရက္ခဒေသအတွင်းသို့ ဒုတိယအကြိမ် ရောက်ရှိလာရန်ဖြစ်လို့ ဝယ်ယူအားပေးလိုသူတို့အနေနဲ့ ဝယ်ယူရရှိနိုင်ရန်ဖြစ်ကြောင်း သဘင်ဖြူတိမ်းက နိုဝင်ဘာ 22 ရက်နေ့မှာ အသိပေးထုတ်ပြန်ပါရီ။ ထုတ်ပြန်ချက်အတွင်း သဘင်ဖြူကဗျာစာအုပ်ရေ အာရက္ခဒေသသို့ ပထမအကြိမ်အဖြစ် 2025 ခုနှစ် ဩဂုတ်လ ဒုတိယအပတ်အတွင်း အုပ်ရေ 1000 လောက်သာ ရောက်ရှိခဲ့ကေလည်း အုပ်ရေ အကန့်အသတ်နဲ့အတူ မိုးရာသီအတွင်း ပို့ဆောင်ဖို့ ခက်ခဲစွာ၊ ကြိုတင်မှာယူထားတဲ့ အရေအတွက်မှာ မကိုက်မိခဲ့စွာ စတဲ့ အချက်တိကြောင့် ကဗျာစာအုပ်ကို ဝယ်ယူအားပေးလိုခဲ့တဲ့ သူတို့၏ လက်ထဲကို အချိန်မီနဲ့ အပြည့်အဝ မရောက်ရှိနိုင်ခဲ့ပါ။ ယင်း မပြည့်ဝခဲ့တဲ့ ဆန္ဒကို ဖြည့်ဆည်းပေးဖို့အတွက် သဘင်ဖြူကဗျာစာအုပ် အုပ်ရေ 1300 ကျော်မှာ ဒီခု ထည့်လို့ ရောက်ရှိလာရန် ဖြစ်ပါရီလို့ ဖော်ပြထားပါရီ။ ယင်းကြောင့် အာရက္ခဒေသအတွင်းက သဘင်ဖြူကဗျာစာအုပ်ကို ဝယ်ယူအားပေးလိုခဲ့တဲ့ ကဗျာချစ်သူ စာချစ်သူတို့အနေနဲ့ ဖော်ပြပါ Telegram QR code ကတဆင့် စုံစမ်းပနာ ဝယ်ယူအားပေးနိုင်ပါကြောင်း သဘင်ဖြူတိမ်းက ဆိုပါရီ။ ယင်းအတူ ထိုင်းနဲ့ မလေးရှားနိုင်ငံတို့အတွင်းမှာ သတ်မှတ်ထားတဲ့ Telegram ပိုင်ရှင်တိကတဆင့် စုံစမ်းပနာ ဝယ်ယူရရှိနိုင်ကြောင်းလည်း သိရပါရီ။ ဒီခု ကြေညာရေ အချိန်ကစလို့ 2025 ခုနှစ် နိုဝင်ဘာ 30 ရက်နေ့အထိ ဝယ်ယူအားပေးခဲ့တဲ့ ကဗျာချစ်သူ စာချစ်သူတို့ရေ ဒီဇင်ဘာ 1 ရက်နေ့မှာ ပြုလုပ်ဖို့ iPhone 17 Pro ကံစမ်းမဲ မဲဖောက်ပွဲထဲမှာ အကျုံးဝင်ဖို့ ဖြစ်ကြောင်းလည်း ထုတ်ပြန်ချက်မှာ အသိပေးထားပါရီ။ ဒီခု တစ်ကြိမ် ထည့်လို့ ရောက်ရှိလာရေ စာအုပ် 1300 ကျော်ထဲက အုပ်ရေ 200 ကျော်မှာ လမ်းခရီးအတွင်း ရီဆဲလာစွာနဲ့ စာအုပ်ထောင့်အနား ကျိုးလာစွာတို့ ဖြစ်ခဲ့စွာကြောင့် အရင်က ကြိုတင်မှာယူထားတဲ့ အုပ်ရေ 500 လောက်နဲ့ အနာဆာ စာအုပ် 200 လောက်ကို ဖတ်ထားလိုက်ရလို့ စာအုပ်ရေ 500 လောက်သာ ရောင်းချပြီးနိုင်ဖို့လို့ ဆိုပါရေ။ စာအုပ်တိ သတ်မှတ်ထားရေ နေရာသို့ ရောက်ရှိလာစေဖို့ အစွမ်းစွမ်း ကူညီထမ်းဆောင်ပေးခဲ့တဲ့ သူတို့အားလုံးကိုလည်း ကျေးဇူးအထူးတင်ရှိပါကြောင်း သူပုန်ဖြူတပ်၏ ရုံးထုတ်ပြန်ချက်မှာ ဖော်ပြထားပါရေ။ ဂွမှာ အကြမ်းဖက် စစ်ကော်မရှင် နေဗီက ရပ်ရွာတိသို့ နေ့စဉ်ရက်ဆက် လက်နက်ကြီး ပစ်ခတ်နေဆိုရေ သတင်းပါ။ ဂွမြို့နယ်မှာ အကြမ်းဖက် စစ်ကော်မရှင် နေဗီက တီကိုရက်ပတ်အတွင်း အရပ်သားပြည်သူရို့ နေထိုင်ရာ ရပ်ရွာတိသို့ လက်နက်ကြီး ပစ်ခတ်မှုတိ နေ့စဉ်ရက်ဆက် ပြုလုပ်နေကြောင်း ဒေသခံရို့က ပြောပါရေ။ နိုဝင်ဘာ 22 ရက်နေ့ ည 11 နာရီ 40 မိနစ်လောက်က ဂွပင်လယ်ပြင်မှာ တင်ထားရေ အကြမ်းဖက် စစ်ကော်မရှင် နေဗီ သုံးစီးက လက်နက်ကြီးနန့် လူနေရပ်ရွာတိသို့ ဦးတည်ပနာ 15 ကြိမ်တိတိ ပစ်ခတ်ခစွာပါ။ ယင်းလက်နက်ကြီး ကျည်တိရေ ဂွချောင်းမကြီး အဝရှိ ရေလယ်ကျောက်ပုံအနားမှာ ကျရောက်ပေါက်ကွဲခပါရေ။ နိုဝင်ဘာ 21 ရက်နေ့ နေ့ခင်းမှာ အကြမ်းဖက် စစ်ကော်မရှင် တပ်ရေ ဂွမြို့နယ် ကျိန္တလီမြို့ကို ဗုံးနှစ်လုံးချလို့ အရှေ့တစ်ယောက် သေဆုံးလာပြီးကေ လေးယောက် ဒဏ်ရာရလာရေ ဖြစ်စဉ်နန့်တတူ ယင်းနေ့ မွန်းတည့် 12 နာရီလောက်ကလည်း ဂွပင်လယ်ပြင်မှာ တင်ထားရေ စစ်ကော်မရှင် နေဗီက လက်နက်ကြီးနန့် ဂွမြို့ကို 10 ကြိမ် ပစ်ခတ်ခစွာမှာ ဂွမြို့ဆိပ်ကမ်းအနားက ဂွချောင်းမကြီးသို့ ကျရောက်ပေါက်ကွဲခပါရေ။ ယင်းအတူ နိုဝင်ဘာ 20 ရက်နေ့ ည 10 နာရီအချိန်ကလည်း အကြမ်းဖက် စစ်ကော်မရှင် နေဗီက ဂွမြို့သို့ ဦးတည်လို့ လက်နက်ကြီးနန့် ငါးကြိမ်တိုင်တိုင် ပစ်ခတ်တိုက်ခိုက်ခပါသေးရေ။ ဖက်ဆစ် အကြမ်းဖက် စစ်ရှုံး စစ်ကော်မရှင်ရေ အာရက္ခတပ်တော် သိမ်းပိုက်ထိန်းချုပ်ထားရေ မြို့ရွာတိက တချို့သော မြို့တိကို ပြန်လည်သိမ်းပိုက်ရယူဖို့အတွက် ရေကြောင်းလေကြောင်းနန့် လက်နက်ကြီးတိနန့် ပစ်ခတ်တိုက်ခိုက်မှုတိကို အရင်ကထက်ပိုလို့ လုပ်ဆောင်လာနေစွာပါ။ ယင်းကြောင့် ပင်လယ်ကမ်းနား မြို့ရွာတိက ဒေသခံပြည်သူရို့အနေနန့် စစ်ကော်မရှင်၏ ရေကြောင်းလေကြောင်းနန့် လက်နက်ကြီး ပစ်ခတ်တိုက်ခိုက်မှု အန္တရာယ်ကို အထူးသတိထား ရှောင်ရှားပြီးကေ စိတ်ရည်သတိ အမြဲရှိကေဖို့ အာရက္ခတပ်တော် AA က အထူးသတိပေး တိုက်တွန်းထားပါရေ။ ကောင်းပါဗျာ ကိုတင်ညာဦး။ ပြေပါ သတင်းတိ ဖာကနိန် မတ္တရာကို စစ်ကော်မရှင် လက်နက်ကြီးနန့် ပစ်လို့ အရပ်သား လေးယောက် သေဆုံးပြီးကေ လေးယောက် ဒဏ်ရာရရှိခရေ သတင်းကို ပြောပြပေးပါမယ်။ မန္တလေးတိုင်း မတ္တရာမြို့နယ် နတ်ကြီးဆောင်ရွာကို နိုဝင်ဘာ 23 ရက်နေ့မှာ စစ်ကော်မရှင်တပ်က လက်နက်ကြီးတိနန့် လှမ်းပစ်ခလို့ အရပ်သား လေးယောက် သေဆုံးခပြီးကေ လေးယောက် ထိခိုက်ဒဏ်ရာရရှိလာရေလို့ Voice of Mandalay က သတင်းထုတ်ပြန်ထားပါရေ။ ထုတ်ပြန်ချက်မှာ မတ္တရာမြို့နယ် မြောက်ဖျားခမ်း နတ်ကြီးဆောင်ရွာကို စစ်ကောင်စီတပ်က တိုက်ပွဲဖြစ်ပွားခြင်းမရှိဘဲ နိုဝင်ဘာ 29 ရက်နေ့ မွန်းတည့် 12 နာရီခွဲလောက်မှာ လက်နက်ကြီးတိနန့် လှမ်းပစ်ခရေလို့ ဖော်ပြထားပါရေ။ ယင်းပစ် လက်နက်ကြီးတိနန့် ပစ်ခတ်ခစွာမှာ ပြည်သူ လေးယောက် နေရာမှာပင် ပွဲချင်းပြီး သေဆုံးခပြီးကေ နောက်ထပ် လေးယောက်မှာလည်း ပြင်းထန်စွာ ထိခိုက်ဒဏ်ရာရရှိခစွာနန့်တတူ လူနေအိမ်တိမှာလည်း ထိခိုက်ပျက်စီးလာရေလို့ သိရပါရေ။ ယင်းအပြင် မန္တလေးတိုင်းထဲမှာ စစ်ကော်မရှင်တပ်က အရပ်သားပြည်သူရို့ကို ဆက်တိုက်ဖမ်းဆီးနေမှုတိ ရှိနေပနာ ကုန်ခရေ နိုဝင်ဘာ 19 ရက်နေ့မှာလည်း စစ်ကော်မရှင်တပ်က တိုက်ပွဲဖြစ်ပွားခြင်းမရှိဘဲ သပိတ်ကျင်းမြို့နယ် လပင်ပွင့်ရွာကို လေကြောင်းကနေ ဗုံးကြဲခလို့ အရပ်သား နှစ်ယောက် သေဆုံးပနာ သုံးယောက် ဒဏ်ရာရရှိခပါသေးရေ။ ဆက်လက်ပြီးကေ ဇီးကုန်းမြို့မှာ KTV ကို ဝင်ပျော်ပါနေရေ စစ်ကော်မရှင် တပ်ဖွဲ့ဝင် ခုနစ်ယောက်ကို တော်လှန်ရေးတပ်ဖွဲ့ဝင်ရို့ ဝင်ရောက်ပစ်ခတ်ခပါရေ။ ပဲခူးတိုင်း သာယာဝတီခရိုင် ဇီးကုန်းမြို့နယ်ရှိ KTV မှာ ဝင်ရောက်ပျော်ပါနေရေ စစ်ကော်မရှင် တပ်ဖွဲ့ဝင် ခုနစ်ယောက်ကို နိုဝင်ဘာ 22 ရက်နေ့ ညစာ 11 နာရီအချိန်မှာ ဝင်ရောက်ပစ်သတ်ခရေလို့ နတ်တလုံး ပြည်သူ့ကာကွယ်ရေးတပ်တစ်ခုဖြစ်တဲ့ နတ်ဆိတ်သီတပ်ဖွဲ့က ထုတ်ပြန်ထားပါရေ။ ထုတ်ပြန်ချက်တွင် နိုဝင်ဘာ 22 ရက်နေ့ ညစာ 11 နာရီအချိန်မှာ သာယာဝတီခရိုင် ဇီးကုန်းမြို့နယ် ဝက်ကော်ရွာရှိ KTV တစ်ခုမှာ စစ်ကော်မရှင် တပ်သားတိ လာရောက်သောက်စားပျော်ပါနေစွာကို သတင်းရပြီးကေ နတ်ဆိတ်သီတပ်ဖွဲ့နန့် ပူးပေါင်းတပ်ရို့က ဝင်ရောက်စီးနင်းတိုက်ခိုက်ခစွာ ဖြစ်တယ်လို့ ဖော်ပြထားပါရေ။ ယင်းပစ် ဝင်ရောက်တိုက်ခိုက်မှုအတွက် စစ်ကော်မရှင် တပ်သား ခုနစ်ယောက်စလုံး သေဆုံးခပြီးကေ လက်နက်ခဲယမ်းတချို့ကိုလည်း သိမ်းဆည်းရမိခရေလို့ သိရပါရေ။ အရာတစ်ပုဒ်ကတော့ခါ အစ္စရေး သူလျှိုစစ်ဆေးခြင်းနန့် ယီမင်နိုင်ငံသား ရှစ်ယောက်ကို ဟူသီအဖွဲ့ သေဒဏ်ချမှတ်ခပါရေ။ ယီမင်နိုင်ငံရှိ ဟူသီလက်နက်ကိုင်အဖွဲ့က ယီမင်နိုင်ငံရှိ ဟူသီအဖွဲ့စွန် ကုလသမဂ္ဂ လူသားချင်းစာနာထောက်ထားမှုဆိုင်ရာ အကူအညီပေးလုပ်သား ရှစ်ယောက်ကို အစ္စရေးအတွက် သူလျှိုလုပ်နေရေ စစ်ဆေးခြင်းနန့် ယီမင်နိုင်ငံ မြို့တော်ဆနာရှိ ဟူသီလက်အောက်ခံ တရားရုံးတစ်ခုမှာ နိုဝင်ဘာ 22 ရက်နေ့က သေဒဏ်ပေးလိုက်ကြောင်း သိရပါရေ။ ယင်းတရားရုံးက စီရင်ချက်မှာ ကုလသမဂ္ဂလုပ်သားတိကို ဆနာရှိ လူစည်ကားရေ နေရာတစ်ခုမှာ သေနတ်နန့် ပစ်ခတ်လို့ ကွပ်မျက်ဖို့လို့ ဖော်ပြထားပါရေ။ တချိန်တည်းမှာပင် ယင်းဟူသီတရားရုံးက အလားတူ သူလျှိုစစ်ဆေးခြင်းနန့် အမျိုးသမီးတစ်ယောက်အပါအဝင် တခြားနှစ်ယောက်ကိုလည်း ထောင်ဒဏ် 10 နှစ် ချမှတ်ခပါသေးရေ။ ဟူသီလက်နက်ကိုင်တပ်၏ သတင်းထုတ်ပြန်ရေး ကြေညာချက်မှာ ယင်းသေဒဏ်ချခံရရေ လူတိစွန် အစ္စရေး၊ အမေရိကန်၊ ဗြိတိန်နန့် ဆော်ဒီအာရေဗီးယားရို့ ပေါင်းသော ဟူသီခေါင်းဆောင်တိ၏ တည်နေရာ လှုပ်ရှားမှုနန့် နိုင်ငံရေး၊ စစ်ရေး လျှို့ဝှက်ချက်တိကို လက်နက်သိုလှောင်ရုံတိနန့် လက်နက်ခဲယမ်းအကြောင်း အချက်အလက်တိကို ပေးပို့ခရေလို့ စွပ်စွဲထားပါရေ။ ကုန်ခရေ ဩဂုတ်လမှာ ယီမင်နိုင်ငံရှိ ဟူသီလက်နက်ကိုင်တပ်စွန် အစ္စရေးနိုင်ငံသို့ ဒုံးကျည်တိနန့် တိုက်ခိုက်ခပြီးကေ အစ္စရေးဖက်က တုံ့ပြန်ရေအနေနန့် ဆနာမြို့ကို လေကြောင်းတိုက်ခိုက်ခရာ ဟူ သီ စစ်ဦးစီးချုပ်နန့် တခြား ထိပ်ပိုင်းခေါင်းဆောင် 10 ကျော် သေဆုံးခပါသေးရေ။ ယင်း ထိပ်ပိုင်းခေါင်းဆောင် သေဆုံးမှုနန့် ပတ်သက်လို့ တုံ့ပြန်ရေးအနေနန့် ဟူသီအဖွဲ့စွာ ကုလသမဂ္ဂ ကူညီပေးရေး အေဂျင်စီ တရားရုံးတိကို စီးနင်း တိုက်ခိုက်ခပြီးကေ သေဒဏ် ချမှတ်ခံရရေ လူတိကို ဖမ်းဆီးပနာ် သေဒဏ် ပေးစွာ ဖြစ်ပါရေ။ ဟုတ်ပါယွာ မမီဦးစံ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ နူးကမ်း ကွင်းဖွင့်ပွဲမှာ ဘာစီလိုနာ ဂိုးပြတ် အနိုင်ရ ဆိုရေ သတင်းနန့် စပါမယ်။ ဘာစီလိုနာအသင်း 2 နှစ်ကျော်ကြာ ပိတ်ထားခရေ နူးကမ်း ကွင်းသစ်ကို နိုဝင်ဘာ 22 ရက်နေ့က ဘီလ်ဘာအိုအသင်းနန့် ကွင်းဖွင့်ကစားခရာ 4 ဂိုးပြတ်နန့် အနိုင်ရဟိုင်ခကြောင်း AP သတင်းမှာ ဖော်ပြခပါရေ။ ဥရောပ၏ အကြီးဆုံး ဘောလုံးကွင်း ဖြစ်တေ နူးကမ်း ကွင်းကို ပရိသတ် တဝက်ခန့်နန့် ပြန်လည်ဖွင့်လိုက်ခရေ ယင်းပွဲကို ပရိသတ် 45,000 လောက် လာရောက် ကြည့်ရှုခပါရေ။ ဘီလ်ဘာအိုကို 4 ဂိုးပြတ် အနိုင်ရခရေ လာလီဂါ ပွဲစဉ်မှာ ဘာစီလိုနာအတွက် ရောဘတ် လီဝမ်ဒေါ့စကီက 1 ဂိုး၊ ဖာရန် တောရက်စ် 2 ဂိုး၊ ဖာမင် လိုပတ်စ်က 1 ဂိုး သွင်းယို ပီခစွာပါ။ 2023 ခုနှစ်က ပြန်လည် ပြုပြင် တည်ဆောက်ခရေ နူးကမ်း ကွင်းသစ်စွာ ပရိသတ် 105,000 ဆံ့ကြောင်းလည်း သိဟိုင်ရပါရေ။ ဆက်လက်ပြီးကေ ကမ္ဘာ့ဖလား ပြိုင်ပွဲအတွက် နိုင်ငံခြားသား ဝန်ထမ်းတိကို အလုပ်လုပ်ကိုင်ခွင့် ဗီဇာ လျှောက်ထားဖို့ မလိုကြောင်း ကနေဒါ လူဝင်မှု ကြီးကြပ်ရေး ဌာနက ကြေညာလိုက်ပါရေ။ ကနေဒါနိုင်ငံ လူဝင်မှု ကြီးကြပ်ရေး ဌာနစွာ လာဖို့ 2026 ခုနှစ်မှာ အိမ်ရှင်အဖြစ် ပူးတွဲ ကျင်းပဖို့ ဖီဗာ ကမ္ဘာ့ဖလား ပြိုင်ပွဲကို အဆင်ပြေစေဖို့အတွက် ပြိုင်ပွဲနန့် သက်ဆိုင်ရေ ဖီဗာ ၏ နိုင်ငံခြားသား ဝန်ထမ်းတိကို အလုပ်လုပ်ကိုင်ခွင့် ဗီဇာ လျှောက်ထားဖို့ မလိုအပ်လို့ နိုဝင်ဘာ 22 ရက်နေ့မှာ တရားဝင် ကြေညာခပါရေ။ ဒေခု ထုတ်ပြန်ချက်အရ ဖီဗာ က တရားဝင် ဖိတ်ခေါ်စာ ရဟိုင်ထားရေ လူတိ၊ ကန်ထရိုက်တာတိနန့် စာစစ်တေ ဝန်ထမ်းတိစွာ ကနေဒါနိုင်ငံ အတွင်းကို ဝင်ရောက် လုပ်ကိုင်ရာမှာ အလုပ်လုပ်ကိုင်ခွင့် ဗီဇာ သတ်သတ် လျှောက်ထားဖို့ မလိုအပ်ပေ ကမ်းလှမ်းခွင့် ရဟိုင်လောက်ဖို့ ဖြစ်ပါရေ။ ယင်း အစီအစဉ်စွာ လာဖို့ 2025 ခုနှစ် ဒီဇင်ဘာ 1 ရက်နေ့ကနေ 2026 ခုနှစ် ဇူလိုင် 31 ရက်နေ့ထိ အကျုံးဝင်ဖို့ ဖြစ်ပြီးကေ ကနေဒါနိုင်ငံ ၏ တိုရွန်တို နန့် ဗန်ကူးဗား မြို့တိမှာ ကျင်းပဖို့ ကမ္ဘာ့ဖလား ပွဲစဉ်တိအတွက် ကိုရိုနာ ပျံ့စွာမှုတိ အဆင်ပြေစေဖို့ ရည်ရွယ် ထားစွာ ဖြစ်ပါရေ။ ယကေလည်း ယင်း ဝန်ထမ်းတိစွာ လုံခြုံရေး ဆိုင်ရာ စစ်ဆေးမှုတိနန့် တခြား ဝန်ခံ လိုအပ်ချက်တိကို တို့ခါ ပုံမှန်အတိုင်း လိုက်နာ ဆောင်ရွက်ရဖို့ လို့ သိရပါရေ။ ကနေဒါနိုင်ငံစွာ သူ့နိုင်ငံ ပူးတွဲ အိမ်ရှင်အဖြစ် အမေရိကန်၊ မက္ကဆီကို နိုင်ငံ တို့နန့် တတူ 2026 ကမ္ဘာ့ဖလား ပြိုင်ပွဲကို ပထမဆုံး အကြိမ်အဖြစ် လက်ခံ ကျင်းပဖို့ စီစဉ် ထားစွာ ဖြစ်ပါရေ။ နောက်ဆုံး တစ်ပုဒ် အနေနန့် ဆန် ခရစ္စတိုဗယ် အသင်းကို ထိပ်တန်းလိဂ်က ဖီဖာ ထုတ်ပယ် ဆိုရေ သတင်းပါ။ ပွဲကစားပုံ မသမာမှု ချေလည်မှုဖြင့် အက်တလက်တီကို ဆန် ခရစ္စတိုဗယ် အသင်းကို ဒိုမီနီကန် ဘောလုံးလိဂ် LDF က ထုတ်ပယ်လိုက်ကြောင်း ကမ္ဘာ့ ဘောလုံး အဖွဲ့ချုပ် ဖီဗာ စည်းကမ်း ထိန်းသိမ်းရေး ကော်မတီက ကြေညာခပါရေ။ ဖီဗာ ၏ ကြေညာချက်အရ အက်တလက်တီကို ဆန် ခရစ္စတိုဗယ် အသင်းစွာ ဘောလုံးပွဲတိနန့် ပြိုင်ပွဲများကို မသမာမှု ချေလည်ခြင်းတိမှာ ပါဝင် လှုပ်ရှားခပနာ် စည်းကမ်း ထိန်းသိမ်းရေး ကျင့်ထုံး၏ အပိုဒ် 20 ကို ချိုးဖောက်ခကြောင်း ဆိုပါရေ။ ဖီဗာ ၏ အရေးယူမှုအရ အက်တလက်တီကို ဆန် ခရစ္စတိုဗယ် အသင်း အနေနန့် လာဖို့ ရာသီ ဒုတိယတန်း LDF မှာသာ ပါဝင် ကစားခွင့် ရဖို့ လို့ သိရပါရေ။ 2015 ခုနှစ်မှာ စတင် တည်ထောင်ခရေ ဒိုမီနီကန် ဘောလုံးလိဂ်မှာ အသင်းပေါင်း 10 သင်း ပါဝင် ယှဉ်ပြိုင် လိုဟိုင်ရာ အက်တလက်တီကို ဆန် ခရစ္စတိုဗယ် အသင်းစွာ ဒေရာသီ ပွဲစဉ် 18 ပွဲမှာ 12 ပွဲ ကစားလိုအပြီး ရမှတ် 2 မှတ်နန့် ဇယား အောက်ဆုံးမှာ ရပ်တည် နေခကြောင်းလည်း သိဟိုင်ရပါရေ။ ဟုတ်ပါရေ။ ဒေနေ့အတွက် သတင်းတိကို တို့ခါ ကျွန်တော် မောင်နှမ နှစ်ယောက်က တာဝန် ယူ တင်ဆက် ပေးခခဲ့စွာ ဖြစ်ပါရေ။ ကျွန်တော် အာရကန် Princess Media က ထုတ်လွှင့် နေရေ သတင်း အစီအစဉ်တိကို နေ့စဉ် နေ့တိုင်း မွတ်ထား 7 နာရီနန့် ညစာ 7 နာရီ တို့မှာ Telegram Channel အပြင် YouTube၊ Facebook၊ Website တို့မှာလည်း ဝင်ရောက် နားထောင် နိုင်ပြီးကေ Android ဖုန်းတိ အတွက် အာရကန် Princess Media ၏ application ကို Google Play Store မှာ download လုပ် ပြီးကေ နားထောင် နိုင်ပါရေ။ အာရက္ခ ပြည်သူ ပြည်သား မိတ်ဖက် ညီ အစ်ကို မောင်နှမ အပေါင်း တို့ ကျန်းမာ ရွှင်လန်း စိတ် ဖန်တီး အေးချမ်း ပြီးကေ လိုင်း ကြုံ တွေ့ နေကြ ရရေ ခက်ခဲ ကျပ်တည်းမှု တိကို တတူ တရန်း ရင်ဆိုင် ကျော်ဖြတ် နိုင်ပနာ် ရခိုင် တစ်မျိုး သားလုံး မျှော်လင့် နေရေ လုံခြုံ အေးချမ်း စည်ပင် ဝါဖြိုး အာရက္ခ ပြည် ကြီး ကို အမြန်ဆုံး ပိုင်ဆိုင် နိုင်ကြ ပါစေကြောင်း ကျွန်တော်တို့ အာရကန် Princess Media ညီ အစ်ကို မောင်နှမ တို့က ဆုတောင်း မေတ္တာ ပို့သ ပေးလိုက်ပါရေ။